ຂອງຂວັນຊິ້ນໃຫຍ່ທີ່ພໍ່ນົກ ພົງສະກອນ ໄດ້ຈາກລູກສາວອະອາຍ ຄືສິ່ງສິ່ງນີ້. ທັກທາຍສະບາຍດີ FC ແຟນຄລັບຂອງນ້ອງອະອາຍ ສະກຸນນະພອນ ນົກ ພົງສະກອນ ແຫ່ງສຽງວິຫົກ. ມື້ນີ້ເປັນວັນທີ່ສຳຄັນຢ່າງຍິ່ງສຸດຕໍ່ຊີວິດຂອງນົກ ພົງສະກອນ ຫົວໜ້າວົງໝໍລຳດັງທັງສອງວົງ ບໍ່ວ່າຈະເປັນອະລັງການໂຊ ແລະ ກະວົງສຽງວິຫົກວົງໜຶ່ງ ເຊິ່ງເປັນຜູ້ບໍລິຫານມາກຄວາມສາມາດ, ມີຍາດຕິພີ່ນ້ອງ, ມີລູກສິດລູກຫາ, ມີລູກວົງເປັນ 200-300. ແຕ່ວ່າມີຄົນຄົນໜຶ່ງທີ່ມີຄວາມສຳຄັນຕໍ່ຊີວິດຈິດໃຈຂອງນົກ ພົງສະກອນ ບໍ່ແພ້ກັບວົງໝໍລຳທັງສອງວົງນີ້ເລີຍ. ນັ້ນກໍຄືລູກສາວອະອາຍ ສະກຸນນະພອນ. ມື້ນີ້ເປັນມື້ວັນເກີດຂອງນົກ ພົງສະກອນ, ລູກສາວກໍຈັດໃຫ້. ຖືວ່າເປັນຂອງຂວັນຊິ້ນໃຫຍ່ທີ່ສຸດທີ່ພໍ່ນົກ ພົງສະກອນ ເຄີຍໄດ້ມາ. ລູກສາວອະອາຍວ່າຈັ່ງໃດ? ດຽວເຈ ບ່າວລາວຈະໄປອ່ານສູ່ຟັງ. ເມື່ອປະມານ 10 ຊົ່ວໂມງທີ່ຜ່ານມານີ້, ນ້ອງອະອາຍ ສະກຸນນະພອນ ໄດ້ໂພສຮູບຄູ່ລະຫວ່າງລູກສາວກັບພໍ່ນົກ ພົງສະກອນ ທີ່ພາກັນໃສ່ຊຸດສີຟ້າ ກຳລັງທຳການສະແດງຢູ່ບ່ອນໃດບ່ອນໜຶ່ງ. ນ້ອງໄດ້ອອກມາໂພສເຄື່ອນໄຫວວ່າ Happy Birthday ພໍ່ຈາຄົນເກັ່ງຂອງໜູ ວ່າຊັ້ນເດ. ໜູຂໍໃຫ້ພໍ່ຈາສຸຂະພາບແຂງແຮງ, ລ່ຳລວຍ, ລ່ຳລວຍ, ມີຄວາມສຸກມາກໆນະຄະ. ໄມ່ວ່າຈະທຸກຫຼືຈະສຸກ, ໜູກໍຈະຢູ່ຄຽງຂ້າງພໍ່ສະເໝີ. ຂໍໃຫ້ພໍ່ໝົດໜີ້ໝົດສິນ, ໄມ່ເຈັບໄມ່ປ່ວຍ. ຂໍໃຫ້ພໍ່ອາຍຸຍືນຍາວ. ໜູຂໍໂທດທີ່ບາງຄັ້ງທຳໃຫ້ພໍ່ເສຍໃຈ. ໜູຈະໄມ່ຖິ້ມພໍ່ໄປໄຫນ, ໄມ່ວ່າຈະຢູ່ໃນສະຖານະການໄຫນ ຫຼືລຳບາກແຄ່ໄຫນ, ກໍຈະສູ້ໄປກັບພໍ່ຈານະຄະ. ຮັກພໍ່ຈານະຄະ ຄົນເກັ່ງຂອງໜູ. ປາດໂທ້ ເດັກນ້ອຍອາຍຸ 13 ປີ ຫາກໍຈະຍ່າງເຂົ້າ 13 ປີເຕັມຮ້ອຍເມື່ອສອງສາມວັນນີ້. ພໍ່ຈາກໍໄດ້ເອົາເຄ້ກໄປເຊີໄພລູກສາວອະອາຍ. ອາຍຸ 13 ປີ ຄວາມຄິດຄວາມອ່ານໄດ້ຂະໜາດນີ້. ພວກເຈົ້າຮູ້ບໍ່? ຂ້ອຍຈະເວົ້າຄວາມໃນໃຈໃຫ້ຟັງ. ຕອນທີ່ຂ້ອຍມາຕິດຕາມອະອາຍໃໝ່ໆ, ຂ້ອຍບໍ່ເຊື່ອວ່າຄຳເວົ້າຄຳຈາການໂພສເຫຼົ່ານີ້ເປັນນ້ອງອະອາຍ. ຂ້ອຍຄິດວ່າເພຈຂອງນ້ອງອະອາຍນີ້ນະ, ແອັບຟ້າຂອງນ້ອງອະອາຍ ລະແມ່ນຜູ້ຫຼັກຜູ້ໃຫຍ່ທັງວົງເປັນຜູ້ຄຸມ, ເປັນຜູ້ພິມໃຫ້. ແຕ່ຫຼັງຈາກຂ້ອຍມາເປັນ FC ມາຕິດຕາມຈິງຈັງແລ້ວ, ມັນບໍ່ແມ່ນນະ. ທຸກສິ່ງທຸກຢ່າງທີ່ອອກໄປຕາມໂພສ, ຕາມເພຈຂອງອະອາຍ, ກໍຄືນ້ອງອະອາຍເປັນຄົນເຮັດ, ເປັນຄົນຄິດ, ເປັນຄົນຂຽນຄົນດຽວທັງໝົດ. ອັນນີ້ແຫຼະເຂົາເອີ້ນວ່າເດັກມະຫັດສະຈັນ. ເດັກນ້ອຍມະຫັດສະຈັນ, ຄວາມຄິດຄວາມອ່ານນີ້ເປັນຜູ້ຫຼັກເປັນຜູ້ໃຫຍ່. ຜູ້ໃຫຍ່ບາງຄົນ, ຜູ້ໃຫຍ່ບາງທ່ານຍັງບໍ່ສາມາດຄິດໄດ້ຂະໜາດນີ້ ແລະ ຂຽນໄດ້ດີຂະໜາດນີ້. ອະອາຍໂພສບໍ່ກີ່ເທົ່າໃດວິນາທີ, ພໍ່ນົກ ພົງສະກອນ ບໍ່ລໍຊ້າ ເຂົ້າມາຄອມເມັນທັນທີ ວ່າແນວນີ້ກໍແລ້ວກັນ. ພໍ່ຮັກອີ່ຫຼ້າທີ່ສຸດນະລູກ, ຄົນເກັ່ງຂອງພໍ່. ເຫັນພໍ່ເຂົ້າມາຕອບປຶບ, ລູກສາວກໍບໍ່ລໍຊ້າ ເຂົ້າມາຕອບທັນທີວ່າ ຮັກພໍ່ທີ່ສຸດໃນໂລກເລີຍຄ່ະ. ໂອ້ໂຫ ທຸກຄົນ, ຄວາມຮັກຂອງພໍ່ລູກຄູ່ນີ້ ມັນໄດ້ບັນຈົງອອກມາໂດຍການໂພສຄຳອວຍພອນວັນເກີດຂອງພໍ່, ແລ້ວສະຫຼຸບສຸດທ້າຍແລ້ວເຮັດໃຫ້ FC ແຟນຄລັບທັງໃກ້ແລະໄກ ອົດໃຈບໍ່ໄດ້, ອົດໃຈບໍ່ໄຫວ, ເຂົ້າມາກົດໄລກົດແຊ. ປາດໂທ້ ຄົນກົດແຊເປັນຮ້ອຍກວ່າ. ຄົນກົດແຊນະຫຼາຍກວ່າພໍ່ນົກ ພົງສະກອນ ໂພສຂອງຕົນເອງດ້ວຍຊ້ຳໄປ. ແຕ່ວ່າຄົນເຂົ້າມາກົດໄລນີ້ 2000 ກວ່າ, ນ້ອຍກວ່າຂອງພໍ່ນົກ ພົງສະກອນ. ພໍ່ນົກ ພົງສະກອນ ໂພສແຈ້ງໃຫ້ FC ແຟນຄລັບບອກວ່າ ມື້ນີ້ເປັນມື້ວັນເກີດຂອງຕົນເອງເດີ. ຄົນເຂົ້າມາກົດໄລ ຈຳບໍ່ຜິດນະ 5-6 ພັນກວ່າ, ຄອມເມັນນີ້ເປັນ 2000 ກວ່າ, ຄົນກົດແຊ 60 ປາຍ. ແຕ່ກົງກັນຂ້າມກັບຂອງລູກສາວ ນ້ອງອະອາຍ ສະກຸນນະພອນ, ຄົນເຂົ້າມາກົດໄລເກືອບ 3000 ກວ່າ, ຄົນເຂົ້າມາກົດແຊກະຄື 133 ກວ່າແຊ. ປາດໂທ້ ແລ້ວກໍຄອມເມັນ 500 ກວ່າຄອມເມັນ, ຄອມເມັນອາດຈະນ້ອຍກວ່າຂອງພໍ່ທ່ານຜູ້ຊົມເນາະ, ເອົາ ສະຫຼຸບລວມແລ້ວນີ້ ນີ້ແຫຼະຄືຂອງຂວັນຊິ້ນໃຫຍ່ ຄືພໍ່ນົກ ພົງສະກອນ ໄດ້ມາຈາກລູກສາວຫົວແກ້ວຫົວແຫວນ ນັ້ນກໍຄືນ້ອງອາອາຍ ສະກຸນນະພອນ. ຍາມໃດກໍເຮັດດີມາຕະຫຼອດດອກ ເຖິງແມ່ນວ່າເພິ່ນຈະໂພສຂໍໂທດພໍ່ວ່າບາງຄັ້ງອາດຈະງໍແງ ອາດຈະບໍ່ເຮັດຕາມໃຈພໍ່ ອາດຈະເຮັດຜິດພາດໄປແດ່ ກໍຂໍໂທດເດີ ແຕ່ວ່າສັນຍາວ່າຈະບໍ່ໜີຈາກພໍ່ໄປໃສ. ບໍ່ວ່າສຽງວິຫົກ ແລະ ອະລັງການໂຊຈະຕົກຢູ່ສະຖານະການໃດ ກໍຈະຫຼັບຫູຫຼັບຕາສູ້ໄປນຳພໍ່ ແມ້ແຕ່ມີກ້ອນດິນກ້ອນດຽວກໍຈະແບ່ງກັບພໍ່ກັນກິນ ວ່າຊັ້ນເດ້. ໂອ້ຍ ສຸດຍອດເລີຍ. ຫຼັງຈາກນ້ອງອາອາຍໂພສແບບນີ້ FC ແຟນຄລັບກໍບໍ່ລໍຊ້າແຫຼະ ເຂົ້າມາຖະຫຼົ່ມຄອມເມັນ ປະກອບຄວາມຄິດຄວາມເຫັນທັນທີທັນໃດ. ດຽວຈະໄປອ່ານສູ່ຟັງກັນແລ້ວກັນ. ຄົນນີ້ບອກວ່າ ໜ້າຮັກທີ່ສຸດລູກ ວ່າຊັ້ນເດ້. Happy birthday ນະຄະບອສ ວ່າຊັ້ນ. ຄົນນີ້ບອກວ່າ ມີຄວາມສຸກມາກໆ ຄ່ະ. ຕໍ່ມາກໍຄົນນີ້ 500 ຄອມເມັນ ປາໂທ້. ປ້າອ້ອກໍຂໍໃຫ້ພໍ່ຈາຂອງຫຼານອາອາຍມີແຕ່ຄວາມສຸກ ຮ່າງກາຍແຂງແຮງ ເປັນທີ່ຮັກຂອງລູກຈາຕະຫຼອດໄປເດີ ວ່າຊັ້ນເດ້. ຄົນນີ້ບອກວ່າ ຂໍໃຫ້ພີ່ນົກມີຄວາມສຸກມາກໆ ຈ້າ ສຸຂະພາບແຂງແຮງ ຮ່ຳລວຍ ຮ່ຳລວຍເງິນທອງ ຈະເລີນຮຸ່ງເຮືອງໃນທຸກເລື່ອງຕະຫຼອດໄປຈ້າ ວ່າຊັ້ນ. ຜູ້ນີ້ບອກວ່າ Happy birthday ພໍ່ຈາຄົນເກັ່ງຂອງອາອາຍຄົນເກັ່ງນາ ວ່າຊັ້ນເດ້. ສຸກສັນວັນເກີດ ວ່າຊັ້ນ. ສຸຂະພາບແຂງແຮງຄ່ະ. ສຸກສັນວັນເກີດຄັບ. ສຸກສັນວັນເກີດ ມີຄວາມສຸກມາກໆ ຄັບ. ສຳລັບ FC ແຟນຄລັບຄອມເມັນກໍຈະເປັນພຽງປະມານນີ້ທ່ານຜູ້ຊົມ ແລະ ສິ່ງທີ່ສຳຄັນກວ່ານັ້ນຄືເຊົ້າມື້ນີ້ກໍມີງານ ເຂົາເອີ້ນວ່າເຮັດບຸນ ເຮັດບຸນເນາະ ເອົາຕົ້ນເງິນຕົ້ນຄຳບໍ ໄປຖວາຍໃຫ້ກັບວັດແຫ່ງໜຶ່ງ ເຊິ່ງປັດຈຸບັນນີ້ກໍກຳລັງເຮັດກິດຈະກຳກັນຢູ່ດອກ ທັງພໍ່ຈາທັງອາອາຍ ກໍພາກັນຂະມັກຂະເໝັ້ນນັ່ງຄຽງຂ້າງພໍ່ຕະຫຼອດເວລາ ບໍ່ວ່າພໍ່ຈະເຮັດຫຍັງ ນ້ອງອາອາຍກໍເຮັດອັນນັ້ນຕາມເນາະ. ລາຍລະອຽດຄືໄປພໍ້ກັນໃນຄລິບໜ້າ ເຈ ບໍ່ລາວຈະໄປລົງລາຍລະອຽດການເຮັດບຸນຢູ່ໃນວັດຂອງວັນເກີດພໍ່ຈາໃນຄັ້ງນີ້. ອັນນີ້ຄືຂອງຂວັນຊິ້ນໃຫຍ່ທີ່ໄດ້ຈາກລູກສາວນ້ອງອາອາຍ ສະກຸນນະພອນ ກໍຫວັງວ່າພໍ່ນົກ ພົງສະກອນ ຈະພໍອົກພໍໃຈ ຄັນບໍ່ຊັ້ນເພິ່ນກໍບໍ່ເຂົ້າໄປຄອມເມັນດອກ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນ ກໍສົ່ງຂ່າວມາຫາເຈ ບໍ່ລາວໄດ້ທາງໃຕ້ຄອມເມັນເນາະ. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບດີໆແບບນີ້ຕະຫຼອດໄປ. ທີ່ສຳຄັນຢ່າກົດຂ້າມໂຄສະນາ ເບິ່ງໃຫ້ແດ່ ໃຫ້ເຈ ບໍ່ລາວມີກຳລັງຈິດກຳລັງໃຈເຮັດຂ່າວແດ່ຈັກໜ້ອຍໜຶ່ງ. ສຳລັບຄລິບນີ້ຂໍລາໄປກ່ອນ ສະບາຍດີ.